ହଁ এটা ହେଲା ଚୁଙ୍ଗୁଡ଼ି এটা ମୋର ଏଇଥିରେ ହାତ ପୁରେଇବିନି ଏଇଟା ପନିରଟା ଲିସାର ଆଉ ଏଇଟା ମଟନଟା ତା ପାପାର ଏଇଟା ନାଇସିର ଚିକେନଟା ଆଉ ଆମେ ମାର ମୋର ଏଇଟା ଖାଇବୁ ଚୁଙ୍ଗୁଡ଼ି ମା ତ ଖାଇବନି ଆଉ ଲେଲା ଆଜି ଆସିପାଇଲାନି ଆଉ ସୋ ସିଆଡ଼ ଏଇଟା ଆଇସ୍କ୍ରିମ୍ ଖାଇଦେଇକି ଗଦେଇ ଦେଇଛୁ ଆଉ ସବୁ ନାଇସି ଆଣିଚିରି ମା ପାଇଁ ଆଇଛି ତରଭୁଜ ମା ଏଇଟା ଖାଇବ ଆଉ ଏଇତକ ଯୁବରାଜରୁ ସବୁ ଆସିଛି ବାପା ପୁଅ ସବୁ ପଳେଇଛନ୍ତି ଖାଇବାକୁ ଆଉ ଏଇତକ ଆଇଛି ମା ପାଇଁ ମୋ ପାଇଁ ଆଉ ଆଇସ୍କ୍ରିମ୍ ଟେ ଖାଇଲନି देख मो झील मो पे आनी सिन पापड़ी मोर फेवराइट बोली आउरा चाहे चाह पिला बेले खाइबी आटा मो पुअर एटा तू खाइबू आटा पूरा ए बिस्कुट पूरा ये भाया लगे कौन है जो आरिसा किए खाइब जदि आस दी दिन भितर मु शेष करी जे हाबुड़ा पड़े से खाइब आ नाइस मो पे आनी आइसक्रीम तो सब खाई मो पुआ मुझे गोटे खाई एटा मो माँ घर पठे जो मो भाई धरिकी आई नुआ बोर जो पिठा आज जिते थर खाली पठाऊँ खाऊँ।